ກິນຈົນໄດ້ນອນໂຮງບານແລ້ວ ເຄີຍແລ້ວ. ນັ້ນແຫຼະ ແຕ່ລະຄົນ ນອນໂຮງບານ ຮ້ອນຈົນຫ້າງແລ້ວ ເນາະ ນະ. ຫ້ອງເຮົາເພິ່ນວ່າ ແກງໜໍ່ໄມ້ກໍເອົາໄປຫອມຖ້ວຍ ໄປຊື້ນະ ໄປຕັກເຈີ ພໍດີ ພໍດີລູກ. ເພິ່ນຈະ ອັນ ແມ່ຜູ້ອູ້ດອກ ໝາກຜັກຂະ ເພິ່ນຈະມີປູກເຂົາວ່າ ນະ ພໍ່ຂາວເຫັນຖືມາ ໄຂ່ມັນແຊບຢູ່ໄດ໋ ຄັນມາເຈີແກງໜໍ່ໄມ້ ມັນເປັນບໍ່ໄດ້. ມື້ນັ້ນເຫັນຖືມາປູກ ໂອ້ ໝາກເບິດເຫີນເດ້ ຜັກຂະນະ. ໄປຊື້ເຂົາຕັດມາເສຍບກໍໄດ້ເລີຍ. ເຮັດ ແຕ່ເຮົາກໍມີເຍອະມາຊື້ເຫີນ ແຕ່ວ່າມັນແມ່ນ ເຮັດນ້ຳພິກດີໆ ໜຶ້ງຜັກຂະຂຶ້ນ ແມ່ນຄ່ະ ນ້ຳພິກເຂົ້າໄປ ປຸງເຂົ້າເຈົ້າຂຶ້ນມາບັດນີ້ ໄຂ່ຊະອົມ. ບໍ່ ຂ້ອຍເໝັນແຕ່ຂ້ອຍສີດວັກຊີນມານີ້ລະປ້າ. ຫົວມັນສັ່ນເດ້ ສັ່ນຢູ່ ສັ່ນຢູ່ ບໍ່ໄດ້ສັ່ນຫຼາຍ. ມັນຄືຕຳມະມ່ວງກິນໂລດ ຕະກີ້ໄດ້ກິນກັບປາຝົນໄດ້ກິນເປັນຫຶ່ງເປັນໂພປາຂະ. ຄວາມຈິງກໍວ່າຊິສັ່ນຫຼາຍຢູ່ ປາສຸກມັນກໍກິນມັນອ່ອນລົງໄດ້ອ່ອນ. ຊ່ວງນີ້ມັນທ້ອງຜູກຈັ່ງໃດບຸນີ້ ມັນຈັ່ງແຫ້ງ. ຜັກຂະເນາະ ມັນເປັນເຍອະ ອັນນີ້ຢູ່ ຄັນກິນແກງໜໍ່ໄມ້ກໍກິນຫຼາຍກໍຮູ້ໂລດ. ນີ້ເລີຍຍັງວ່າເກັ່ງຢູ່ນີ້ ຢາກກິນໃຫ້ມັນຖ່າຍຢູ່ ມັນຈັ່ງໃດລະ. ກໍໃຫ້ພົ້ນເລີຍນີ້ ຮູ້ຈັກໂລດ ຈິ້ວໆໆ ຂຶ້ນໂລດ. ທ້ອງຜູກຕັ້ງແຕ່ວານ. ໃຜຢູ່ນີ້ໄດ້ໄປຫາກ່ຽວກັບທ້ອງ ຕື່ນຂຶ້ນມາຫ້ອງນ້ຳໂລດ. ແຕ່ກ່ອນກໍຄືຈັ່ງຖ່າຍດີຢູ່ ສອງມື້ນີ້ລະ ເອົ້າ ກັບມາຜູກອີກແລ້ວ. ຫ້ອງນ້ຳ ຂັດຊວຍອະ ຢ່າມາຈັ່ງນັ້ນນະ ເຂົ້າອີກເຂົ້ານີ້ເຕັມເບີນະ. ຊ່ວງ ຊ່ວຍທ້ອງເອົາໂລດ. ຊ່ວງກ່ອນພັດຖ່າຍ ດຽວຖ່າຍ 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 ມື້ໜຶ່ງສອງເທື່ອສາມເທື່ອ ກັບມາທ້ອງຜູກອີກ ອ້າວ ປ່ຽນໄປແລ້ວ. ໂອ້ ເພິ່ນ ຍຳຫຼາຍຄືບໍ່ເຜັດ. ໂອ້ ແຕ່ເຈົ້າລະ ເຂົາກໍວ່າມັນບໍ່ເຜັດ. ນີ້ຄືບໍ່ກິນລະບາດນີ້ ອັນຕົ້ມອັນນີ້ ຕົ້ມປາທູນີ້ ແຊບເດ້ນັ້ນ. ເອົາ ກິນກັບເຂົ້າ ກິນກັບເຂົ້າ ອັນຕຳບັກ ຕຳບັກມ່ວງນະ ກິນກັບເຂົ້າ. ໂອ້ຍ ມັນບໍ່ແດດ ຫຼວງພໍ່ ມັນບໍ່ແຊບ ມັນຕ້ອງແດດ. ໄປຊິອາບນ້ຳ ແລ້ວກໍຖືຫ້ອງນ້ຳມາຕົ້ມ. ໄປອຳນາດອີກແລ້ວ ເອົາຫຼານອີກແລ້ວ. ເຂົາມີຫຼານເນາະ.